ሰኒ ሙያም ወሰኒ ጻብሓም ሓይሳም ወሓይሳት መተንሴትና፣ ናይ ዮም ፈጅር በርናምጅ ፋግዖት እግል ነአንብት አኽባር ለሰዓት እቐርብልኩም። ወዕላ ማሕበር ወጠኒ መሃኒን ዕሉም አርድ ወመሃንድሲን ተዕዲን ኤርትርያ ዮም 14 ዲሰምበር እት አስመራ ቃዓት ሃኮሴ ወዕላ ሰርገላ። ዲብ ውዛረት ካህርበት ወመዓድን ዳይረክተር ፈርዕ ተዕዲን አሰይድ አለም ክብረአብ ዲባ ለአስመዐያ ናይ መክሰት ህግያ፣ ዲብ መደት ንዳል ዲብ አሮበ ለነብሩ ኤርትርይን ሰብ ምህነት አራዲ እብ ዕልብ ዕዳም ምን ለዐሉ፣ ዲብ መህረጃን ቦሎኛ እንደ ልትራከቡ መሻረከቶም ዲብ መደት ንዳል ለለአበዝሖ እበ ገበይ ናቅሾ ወምስዳራት ነስኦ ከም ዐለው እንደ ሸርሐ፣ አሰሶትለ መሕበር እኩር ምንመ ገብእ፣ እትለ አትያሙ ለህሌነ ሐዲስ ግም ወቅታይ ዶር ከም ቡ ሸርሐ። ሐቆ እሊ መሻረከት እት አዳልዮት ድስቱር መሕበር ወጽበጡ እተ ከምሰልሁመ ዲብ ሽቅል ሕርያን ትወዴ ልጅነት ቦርድ ወመትጌምየት እብ ፋይሕ ሀድገው። ዲባ መናሰበት ምስል ሕፍዝ አርድ ወተዕዲን ለልጻበጦ እት ጠወሮት መቅደረት አዳም እተ ከምሰልሁመ አርድ ለከስስ ዲብ ብሑሳት ለረከዘ ተእሂል ወዲብ ሕፍዝ ለተንከበ ክቱብ ቀርበ። ርኢስ ልጅነት ናይለ ወዕላ ዶክተር ሴፋ ብርሃነ ምስል ኤረና ዲባ ወደየ ህድግ፣ ሀደፍ ለመሕበር ሐቆ ለሸርሐ፣ እሊ ሀደፍ እግል ለአውቄ ምስል ብዕዳም ወጠንያም ሰብ ምህነት ወመሕበራት መአሰሳት ሕኩመት እት መትዓዋን ከም ልትከደም አከደ። ዲብ ኩልየት ማይ ነፍሒ መሳዕደት መደርስ ሻበት ልዋም አሰፋ ወጠላበት ትርአይ፣ መትአሳስ ወጠንያይ መሕበር ሰብ ምህነት አርድ ወመሃንድሲን ተዕዲን ኤርትርያ ምህም ምንማቱ፣ እግል ዝያድ ዐውቴ እብል ምህነት ደርሶ ለህለው መዋጥኒን አሀምየት እንደ ሀበው እግል ልክደሞ ቱ ትፋኔት። እት ደንጎባ ለመሽተርከት እብ ሐምስ ነፈር ለትከወነት ልጅነት ሐረው። ወጠንያይ መሕበር ምህነት አርድ ወመሃንድሳት ወተዕዲን ኤርትርያ ምን ዮም 19 ኖቨምበር ሰነት 2019 እንደ አስተብዳ፣ እበ ልትከስሰ መክተብ ሕኩመት ለትአመረ ናይ ምህነት መሕበር ቱ። እት እቅሊም ጋሽ ባርካ ፍገሪት ወጠንያይ እምትሓን ሳምናይ ፈስል እት ሰነት ድራሰት 2018 ወ19 ምስል ቀደም እለ ሰነት ለዐላ ፍገሪት ዲብ ልትቃረን ዐቦት ከምሰል አርአ፣ እት ዮም 11 ዲሰምበር እት መዲነት ባሮንቱ እታ ለገብአ ጌማም ትሸርሐ። መመርሐይት ወጠንያይ እምትሓን ሳምናይ ፈስል እት እቅሊም አሰይዳ ስላሴ አስመላሽ እታ ለአቅረበቶ ሸርሕ፣ እብ ደረጀት እቅሊም 80,060 ደረሳ ከም አምተሐነው ወ52 ምን ምእት ከም ሐልፈው እንደ ሸርሐት፣ ምነ ናይ ሰነት ድራሰት 2017 ወ18 ፍገሪት ናይ 4 ምን ምእት ዐቦት ከም ሰጀለ አብርሀት። ለአትሓያስ ፍሬ ናይላ ገብእ ለጸንሐ ድቁብ ጅህድ ከምቱ እንደ ሸርሐት ህዬ፣ ዲበ ለመጽእመ ሰበብ ናይ ድህር ፍገሪት እንደ ትሌላ፣ እግለ ፍገሪት እግል ወቀሎት እብ ለትደቀበ መዓወነት እግል ልትከደም ከም ለአስትህል አትፋቀደት። እት ውዛረት ተዕሊም መስኡል ወጠንያይ እምትሓን መምህር ሀብተ አሰፋ እብ ጀሀቱ፣ እት ሰነት ድራሰት 2018 ወ19 እብ ደረጀት ወጠን፣ እት ወጠንያይ እምትሓን ሳምናይ ፈስል ምነ ለሻረኮ 51,121 ደረሳ፣ ለ25,764 አዋልድ አንሳት ከምሰልተን፣ ምን ዓመት ብዝሐ ህዬ 3851 ውቁል ንቃጥ ከም ሰጀለው እንደ ሸርሐ፣ እግለ ፍገሪት እግል ለአትሓየሶ ድቁብ ሽቅል ከም ለአትሐዜ አፍሀማ። ሙዲር ዓም ቅስም መናህጅ አሰይድ ሙሳ ሕሴን ናይብ እተ ለአስመዐ ህግያ፣ ሽቅል ደሪስ ወአድረሶት እግል አትሓየሶት መስኡልየት ናይ ኩሉ ክፋል ሸዐብ ወሙጅተማዕ ሰበት ቱ፣ አሀምየት ውቅል እግል ትግባእ ትፋና። ዲብ ሙዲርየት ዐዲ ቀይሕ እት ዮም 7 ዲሰምበር ለአንበተ ፊራሮ ፍዲት ያብሶ ሰኒ ገይስ ከም ህለ ወኪል ኤረና ሐበራ። እታ ከም ዕልሃም ኩልየት አትመቃርሖ ሽቅል ወመሕበራይ ዕሉም ዝያድ 2100 ደረሳ ፍዲት ነስኦት ህለው እት ክለን መዳርስ ለአተላለ ከም ህለ እሙር ህላ። እለ እግል ደረሳ እት ወግም እንደ አታም እንደ ቀደመ ለአንበተ በርናምጅ ምን 15 ዲሰምበር እት ለትፈናተያ መአሰር ዓፍየት እግል ኩሉ ዲብ ዕምር 1 አስክ 30 ለልትረከብ እግል ልትሀየብ ታምም መዳላይ ጋብእ ከም ህላ ሜዲካል ዳይሬክተር ሕክምና ዐዲ ቀይሕ ዶክተር ባህበሎም ሚኪኤል ሐበራ። ለፊራሮ እት 46 መርከዝ ወ24 መዳርስ ከም ገብእ፣ መኪነት ዲበ ለኢትበጽሑ ድዋር ቅብለት ሓስያት ህዬ መጽዓን እግል ልትዐሬ እቡ ከምሰልቱ ለሸርሐ ዶክተር ባህበሎም፣ ዶር እዳርይን ድዋራት እግል ልዕቤ አትፋቀዳ። ሙዲር ሙዲርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀሀቱ፣ ለምህም በርናምጅ እት ወቅቱ ዋጅብ ንዛም ወብቃዐት እግል ልትመም፣ ሙደራእ ወብዕዳም አጅህዘት ሕኩመት ምስል ሰብ መቅደረት ዓፍየት እግል ልትሳደው ትፋና። ወጠንያይ ፊራሮ ወተጥዒም ያብሶ እት አቃሊም ምግብ ቅብለት ወግብለት በሐር ቀያሕ ምን ዮም 15 እስክ 30 ኖቨምበር ከም ገብአ ለልዘከር ቱ። እት አፍዓበት በርናምጅ መትከምካም ዐዶታት እግል ልትዓወት እግል ልግበእ ለወጅቦ ጅህድ ለሸምል ወዐላ እት ዮም 10 ዲሰምበር ገብአ። እተ ወዐላ አንፋር እዳረት ሙዲርየት ዳሪን ወመቅርሐ ሽቅል ወእዳራት ደዋይሕ፣ አንፋር ልጅነት ዐባይ ዐድ፣ እተ ከምሰልሁመ እተ ሙዲርየት ለልትከምከሙ መትወክለት ውዛራት ወብዕዳት መአሰሳት ሹሩካም ዐለው። ሙዲር ሙዲርየት አፍዓበት አሰይድ አሕመድ መሐመድ ኑር ረጀብ እተ ለአስመዐ ከሊመት፣ መናበረት ሸዐብ እግል አጥፍሖት ሕኩመት እት ብግስቱ ለህሌት በራምጃት ዐማር ለልሀይብ ፍገሪት እግል አከዶት መትከምከም ዐዶታት እብ ገበይ ሕፍዝ እብ ርሒቡ እግል ለአተላሌ ትላከ። መሻረከት እብ ጃቶም ሰነት 2015 ለገብአ መትከምካም እት ዋጅብ ድራሰት ለተንከበ ሰበት ይዐላ፣ እተ ከምሰልሁመ መታብዐት ሰበት ኢገብአ ዲቡ ከማ ልትሐዜ ለደምዕ ከም ይዐለ እንደ ሐበረው፣ ዲበ እብ አዜ ለልሸቄ ሕድ ለሸብህ በርናምጃት መትወክለት ሸዐብ እብ ፍንቲት መመቅርሐት ዐዶታት የግዳ መሽተረከት እግል ልግብኦ ከም ወጅብ ሐበረው። እት ደንጎበ ህዬ ለእግል ከምከሞት ለልትሐሬስ አካን ሙናስብ ወከብት ለቡ እግል ልግባእ ረአዮም ቀደመው። ዲብ ዐድነ ገብእ ለህለ በርናምጅ ብናእ ወተዕሚር እግል ባርህ ሙስተቅበል አጅያል ለለአደምን ከምቱ፣ አስክ አማክን ዐማር ዝያረት ለወደው ሸባብ ሸቃለ ሙዲርያት ዐዲ ቀይሕ ወሰንዓፌ ሸርሐው። ለእት ዮም 11 ዲሰምበር ዲብ ከዛናት ሎጎ ምስላም እተ ከምሰልሁመ፣ ዲበ ድዋራት ልሸቅል ህለ ዐማር ሐርስ፣ ልሸቅል ህለ ጽርግያ ደቀምሐሬ ተረአምኒ እተ ከምሰልሁመ፣ ኩልየት ማይ ነፍሒ ለበጽሐው 120 ሸባብ እበ ረአዉ ሐበን ከም ሰመዐዮም ሸርሐው። መመቅርሐት ለመሽሩዕ ወሰብ ምህነት ህዬ፣ እግለ ገብእ ህለ በራምጃት ዐማር ከዛናት፣ መፍሬ ንዋይ ወመስነዕ ሐሊብ ወሄራሩ ለሸምል ፋይሕ ሸርሕ ሐቆለ ተህየባ፣ ለርኩብ ህለ ፍገሪት እግል በቃዐት ሻብ ኤሪትሪ ለለሽህድ መሰል ሰኒ ከምቱ ሸርሐው። ለዝያረት ወዱ ለዐለው ሸባብ እግል ኤረና እተ ሀበዎ ረአይ ለመሽሩዕ እግል እስትራቲጅያዊ ሀደፍ ወመሰባት ሸዐብ ሕኩመት ለለርአ ከምቱ እንደ ሸርሐው፣ ከም እሊ ለመስል ምህም ዝያራት እብ ትነዘመ ገበይ እግል ልግባእ አትፋቀደው። እላ ክርን ገቢል ኤሪትርያ ታ። ቅብለት ኮርያ እብ ቴራር በርናምጅ ኒኩለስ ምህም ዲብ ትብል ለሸርሐቱ አስክ እሊ ሚ ከምቱ ለኢተሐበረ ጀርቤ ከም ወዴት ነሽረት። እሊ እት ዮም 13 ለገብአ ጀርቤ ክሩዝ ሚሳይል እግል ልግባእ ከም ቀድር ምስል ለዐለ ለልትቃረቦ ጀሀት ረአዮም ለሀይቦ። ቅብለት ኮርያ እት ዮም 7 ዲሰምበር ምህም ዲብ ትብል ለሸርሐቱ ሕድ ለሸብህ ጀርቤ ከም ወዴት ለአሸረው ተቃሪር፣ እሊ ናይ መደጋጋም አሽቃላት እግል ልህዳእ ሳየት ልጋበት እቱ ለጸንሐት ረብሸት ሽብህ ሚነት ኮርያ እተ ለዐለዩ እግል ኢልአቅብል ፈርሀቶም ሸርሖ። እብ ሰበት ሽዑቱራም ላጅኢን ለልሀድግ ናይ ሰልፍ ወዐላ ድወል እተ ለመጽእ ሳምን እግል ልግባእ ከምቱ መነዝመት መጅልስ ቅራን አትአመረት። እትሊ ምን ዮም 16 አስክ 18 ዲሰምበር እት ስዊዘርላንድ መዲነት ጀኔቫ ለልትጋይስ ወዐላ ብዝሓም ሜርሐት ድወል ወሕኩማት እተ ከምሰልሁመ ናይ ድወል መሕበራት እግል ልሻርኮ ከምቶም ትሸርሐ። ለአግደ ሀደፍ ናይ እሊ እግል ሰልፍ መረት ከምቱ ልትሸረሕ ለህለ ወዐላ ድወል እብ ሰበብ ጠቢዐታይ ወአዳም ለሸቀዩ መሻክል ሽዑቱራም ለህለው እብ መላይን ለልትዐለቦ ሸዐብ እግል ራዕዮት ከምቱ መነዝመት መጅልስ ቅራን አትአመራ። መተንሴትና አኽባር ዲብ ለታምን ላዘ ህዬ ምስል ለተለ ጽበጥ በራምጅ ፋግዖት ጸብሐት ኬር ወበርከት።